System of Linear Equations by Substitution. ຢ່າເດົາ ມາທຳດ້ວຍກັນຄັບ. ເລີ່ມຂໍ້ນີ້ ພວກເຮົາຕ້ອງເອົາສະມະການຕັ້ງຊື່ກ່ອນ. ອັນນີ້ກາຍເປັນ equation 1 ອັນນີ້ກາຍເປັນ equation 2. ໃຊ້ວິທີ substitution ພວກເຮົາຕ້ອງເອົາ equation 1 ຫຼືວ່າ equation 2 ທຳເປັນ y ເທົ່າກັບ ຫຼືວ່າ x ເທົ່າກັບ. ຢ່າງເຊັ່ນ ຜົມເອົາ equation 2 ທຳເປັນ y ເທົ່າກັບ ຍ້າຍຂ້າງ ພວກເຮົາໄດ້ ລົບ y ເທົ່າກັບ ລົບ 14 ລົບ 4x y ຕ້ອງເທົ່າກັບ 14 ບວກ 4x. ຫຼັງຈາກນັ້ນ ພວກເຮົາຕ້ອງ sub y ເທົ່າກັບ 14 ບວກ 4x ໃນ equation 1. Equation 1 ກາຍເປັນ ລົບ 2x ບວກ 14 ບວກ 4x ເທົ່າກັບ 10. ເອົາວົງເລັບອອກໄປໄດ້ ລົບ 2x ບວກ 14 ບວກ 4x ເທົ່າກັບ 10. ຍ້າຍຂ້າງ ພວກເຮົາໄດ້ 2x ເທົ່າກັບ 10 ລົບ 14 2x ເທົ່າກັບ ລົບ 4 x ຕ້ອງເທົ່າກັບ ລົບ 2. ຫຼັງຈາກນັ້ນ ພວກເຮົາຕ້ອງ sub x ເທົ່າກັບ ລົບ 2 ໃນ equation 2 ໄປຫາ y ເທົ່າກັບເທົ່າໃດ. Equation 2 ກາຍເປັນ 4 ຄູນ ລົບ 2 ລົບ y ເທົ່າກັບ ລົບ 14 ໄດ້ ລົບ 8 ລົບ y ເທົ່າກັບ ລົບ 14 ລົບ y ເທົ່າກັບ ລົບ 6 y ຕ້ອງເທົ່າກັບ 6 ຄັບ. ຄຳຕອບຄື x ເທົ່າກັບ ລົບ 2 y ເທົ່າກັບ